ສະບາຍດີ ແລະ ສະຫວັດດີທຸກຄົນເດີເນາະ ພີ່ນ້ອງເອີຍ. ເອົາ ມາເຈີກັບພໍ່ຕູ້ຄຳມື້ນີ້ກະມາຂໍຄວາມຊ່ວຍເຫຼືອແດ່ເດີ ພີ່ນ້ອງເອີຍເນາະ. ກ່ຽວກັບຄລິບທີ່ຕູ້ຄຳລົງໄປຫັ້ນແຫຼະເນາະ. ຜູ້ໃດທີ່ເຄີຍພົບເຄີຍເຈີເຫດການນີ້ເນາະ ຫຼືວ່າຜູ້ທີ່ມີຄວາມຮູ້ໃນດ້ານນີ້ເນາະ, ເລື່ອງຫວ່ານຈັກກະຈັ່ນເລໄລ ພີ່ນ້ອງເອີຍເນາະ ວ່າມີຫວ່ານແກ້ ຫຼືວ່າມີແນວແກ້ຈັ່ງໃດບໍ່ເນາະ. ເພາະວ່າລ່າສຸດທີ່ຕູ້ຄຳໄປຢ້ຽມເພິ່ນ ໄປຫາເພິ່ນ ແລ້ວກະໄດ້ເຫັນສະພາບ ແລ້ວກະ ໂອ້ ຫົດຫູ່ໃຈເນາະ ຢາກຊ່ວຍເຫຼືອ ຈັກຊິຊ່ວຍແນວໃດ ພີ່ນ້ອງ ບໍ່ຮູ້ຄືກັນ ທາງແກ້ກະໄດ້ເນາະ. ມີແຕ່ວ່າຄລິບນີ້ຕູ້ຄຳກະຂໍຝາກທຸກຄົນເນາະ ຊ່ວຍກົດໄລກົດແຊ ແລ້ວກະຝາກທຸກຄົນແນະນຳເນາະ ຕູ້ຄຳແດ່ເນາະ ເພື່ອຜູ້ທີ່ມີຄວາມຮູ້ນະພີ່ນ້ອງ. ຕູ້ຄຳກະບໍ່ຮູ້ຊິຊ່ອຍຈັ່ງໃດ ມີແຕ່ວ່າຊ່ອຍເຜີຍແຜ່ອອກໄປແນວນີ້ເນາະ ໃຫ້ເປັນຄລິບທີ່ວ່າ ຄລິບກຳລັງວິໄຈເນາະ ວ່າມັນຈະແກ້ດ້ວຍຈັ່ງໃດເນາະ ໃນທາງດ້ານແພດໝໍເພິ່ນເນາະ ກໍລະນີແບບນີ້ພີ່ນ້ອງເອີຍ. ແຕ່ວ່າລ່າສຸດນີ້ກະຍັງຈັງຍັງຊັອກຄືເກົ່າພີ່ນ້ອງເອີຍເນາະ. ຂໍ FC ທຸກຄົນທີ່ມີຄວາມຮູ້ແນະນຳກັນແດ່ພີ່ນ້ອງເອີຍເນາະ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຢູ່ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກເດີພີ່ນ້ອງເອີຍເນາະ. ພີ່ນ້ອງ ກະມື້ນີ້ເນາະ ກະຖືວ່າມາຂໍຄວາມຊ່ວຍເຫຼືອກະວ່າໄດ້ ຫຼືວ່າມາຂໍຄຳແນະນຳ ຫຼືວ່າຢາກຮູ້ ກະຖືວ່າຂໍຄວາມຊ່ວຍເຫຼືອຫັ້ນແຫຼະພີ່ນ້ອງເອີຍເນາະ. ຄືຈັ່ງຊີ້ພີ່ນ້ອງເອີຍເນາະ ທີ່ຕູ້ຄຳໄດ້ເວົ້ານີ້ ກະຄືຄລິບທີ່ຕູ້ຄຳເອົາລົງຫັ້ນແຫຼະ ທີ່ວ່າເພິ່ນໄດ້ໄປກິນຫວ່ານຈັກກະຈັ່ນເນາະ ເຊິ່ງເພິ່ນຄິດວ່າມັນເປັນຈັກກະຈັ່ນຕົວອ່ອນເນາະ ທີ່ຢູ່ໃຕ້ດິນເນາະ ພີ່ນ້ອງເນາະ. ທີ່ຈິງແລ້ວນະ ມັນເປັນຫວ່ານເນາະ ເປັນຫວ່ານຊະນິດໜຶ່ງ ເຊິ່ງຕາມທີ່ເຮົາຮູ້ກະ ມັນເປັນຊາກຈັກກະຈັ່ນທີ່ວ່າມີເຊື້ອລາ ຕາຍເພາະເຊື້ອລາເນາະ ແລະ ເຊື້ອລາ ຫຼືວ່າສິ່ງທີ່ມີພິດຢູ່ໃນຕົວຫວ່ານຈັກກະຈັ່ນເນາະ ຕົວອ່ອນທີ່ວ່າເກີດເປັນຫວ່ານ ມີຢູ່ 500 ຊະນິດ ທີ່ມີພິດທີ່ຮ້າຍແຮງ ແລະ ມັນເຂົ້າໄປທຳລາຍລະບົບປະສາດໂດຍສະເພາະເລີຍເນາະພີ່ນ້ອງ. ແລະ ຕູ້ຄຳກະໄດ້ເຂົ້າໄປຢ້ຽມ ຫຼືວ່າໄປເບິ່ງອາການອ້າຍທັງສອງຄົນເພິ່ນ ພີ່ນ້ອງເອີຍເນາະ. ພໍເຂົ້າໄປແລ້ວກະໄດ້ເຫັນໄດ້ເບິ່ງແລ້ວກະ ພີ່ນ້ອງເອີຍເນາະ ພັດລົມ ພັດລົມ ມາປີນີ້ຊິໝູນເອົາກະໄດ້ ສຽບໃນໄຟນະ ມັນພັດລົມດວງ ປລັກໄຟຫຼຸດ ພີ່ນ້ອງເອີຍເນາະ ຮ້ອນ ຝົນຕົກ ພີ່ນ້ອງເອີຍ ຝົນຕົກແຮງ ແຕ່ວ່າຮ້ອນ ເອົ້າເນາະ ເອົາ ກະບໍ່ເປັນຫຍັງ ໄພທຳມະຊາດຕົກກະຮ້ອນເປັນເລື່ອງປົກກະຕິເນາະ. ແຕ່ວ່າເລື່ອງທີ່ຕູ້ຄຳຂໍຄວາມຊ່ວຍເຫຼືອນີ້ ຄືເພິ່ນກະ ການຮັກສາ ຫຼືວ່າປົວຢູ່ໃນໂຮງບານເນາະ ຫຼືວ່າໃຊ້ຢາໃຊ້ຫຍັງນີ້ກະ ໝໍເພິ່ນໄດ້ວິໄຈອອກມາແລ້ວວ່າ ບໍ່ມີຢາຮັກສາເນາະ ມີແຕ່ລໍໃຫ້ພິດ ຫຼືວ່າອາການຂອງເພິ່ນດີຂຶ້ນເລື້ອຍໆ ເພາະວ່າມັນບໍ່ມີຢາຮັກສາ ມີແຕ່ຢາຂ້າເຊື້ອ ຫຼືວ່າລ້າງທ້ອງລ້າງຫຍັງໄປເນາະ. ອັນນີ້ແຕ່ວ່າເຮົາ ເພິ່ນກິນໄວ້ດົນ ໄດ້ໄວ້ດົນເດ້. ຖ້າເວົ້າຕາມຄວາມເຊື່ອເນາະ ເວົ້າຕາມຄວາມເຊື່ອ ເປັນຂອງຂັງທີ່ວ່າມີອານຸພາບທີ່ສັກສິດ ເງິນຕໍ່ເງິນ ແມ່ນຄວາມເພິ່ນເວົ້າອີ່ຫຼີເນາະ ແລະ ເປັນຂອງຂັງທີ່ອັນຕະລາຍທີ່ສຸດຂອງພືດ ທີ່ວ່າຫວ່ານຊະນິດນີ້ ເຊື້ອລາຊະນິດນີ້ນະພີ່ນ້ອງ. ເອົາມາໃຊ້ໃນພຸດທະຄຸນທີ່ດີກໍດີເນາະ ແລະ ທຸກໆປີເນີ້ຍ ເພິ່ນຊິອອກມາເຕືອນວ່າຫ້າມນຳໄປຮັບປະທານເນາະ. ເຊິ່ງສອງຄົນນີ້ ຫຼືວ່າອ້າຍເພິ່ນສອງຄົນນີ້ກໍໄດ້ໄປຂຸດໄປພໍ້ ເຊິ່ງຫຼາຍເລີຍທີດຽວໃນໂພນຫັ້ນ ກໍຄິດວ່າແມງກະຈັນຕົວອ່ອນ ກໍນຳມາທອດເນາະ ກິນລົງໄປກໍຮູ້ສຶກແບບອາການຊັກງໍເນາະ ຄ້າຍໆແບບຫວ່ານຈັງ ພີ່ນ້ອງເນາະ ຄ້າຍໆຫວ່ານຈັງ ຢູ່ຕາມຊົນນະບົດ ຫຼືວ່າຕາມທາງບ້ານເຮົານີ້ ອາດຈະມີໃນເລື່ອງຄວາມເຊື່ອເຫຼົ່ານີ້ ພີ່ນ້ອງເອີຍເນາະ. ແລະ ຕູ້ຄຳເນາະ ຂໍຄວາມຊ່ວຍເຫຼືອຜູ້ທີ່ຊ່ຽວຊານ ຜູ້ທີ່ຮູ້ໃນເລື່ອງນີ້ເນາະ ວ່າຄວນແກ້ຈັ່ງໃດເນາະ ເພາະວ່າທາງໝໍເພິ່ນກໍບໍ່ມີຢາຮັກສາແລ້ວ. ເຊິ່ງຄົນເນີ້ຍຮູ້ສຶກໂຕໄດ໋ ແຕ່ວ່າລຸກບໍ່ໄດ້ ເຮັດຫຍັງບໍ່ໄດ້ ມີແຕ່ສັ່ນເນາະ. ເຂົ້ານີ້ກໍໃຫ້ທາງສາຍຢາງເຂົ້າ. ຕູ້ຄຳໄດ້ໄປຢ້ຽມແລ້ວກໍໄດ້ເຫັນ ແລ້ວກໍຮູ້ສຶກວ່າລຸໂຕນສົງສານ ຄິດວ່າ ໂອ້ ເນາະ ຄົນແຂງແຮງດີ ເປັນ ລປພ ຮັກສາຄວາມສະຫງົບ ຮັກສາຄວາມປອດໄພໃນບໍລິສັດ ຫຼືໃນບໍລິເວນນັ້ນເນາະ ແຕ່ກັບມາເຈີແບບນີ້ ພີ່ນ້ອງເອີຍ. ອີກຜູ້ໜຶ່ງນະແຮງໜັກ ພີ່ນ້ອງ ໜັກເລີຍທີດຽວ ນ້ຳລາຍຍ້ອຍ ຍັງຫາຍໃຈເອງບໍ່ໄດ້ ຕ້ອງໃຊ້ເຄື່ອງຊ່ອຍຫາຍໃຈ ເຊິ່ງເປັນສິ່ງທີ່ອັນຕະລາຍເນາະ. ຍາດຕິພີ່ນ້ອງກໍຢາກເອົາກັບໄປຮັກສາຢູ່ບ້ານ ຮັກສາກ່ຽວກັບທາງຄວາມເຊື່ອຂອງຄຳວ່າຫວ່ານຂອງຂັງນັ້ນເອງເນາະ ແຕ່ວ່າຖອດສາຍຊ່ວຍຫາຍໃຈບໍ່ໄດ້ ຖອດແລ້ວທຳໃຫ້ເຖິງແກ່ຄວາມຕາຍໄດ້ເນາະ. ເຊິ່ງຊິມີອາການຊັກງໍລີ້ນເນາະ ພະຍາຍາມຢາກລຸກ ແຕ່ກໍລຸກບໍ່ໄດ້ພີ່ນ້ອງ. ເຊິ່ງຖືວ່າເປັນຫວ່ານ ຖືວ່າເປັນເຊື້ອລາຊະນິດທີ່ຮ້າຍແຮງ ຫຼື ຮຸນແຮງທີ່ສຸດເລີຍພີ່ນ້ອງເອີຍເນາະ. ຖ້າກິນເຂົ້າໄປແລ້ວ ນຳມາລ້າງ ຂັບຖ່າຍສານພິດອອກໄວ້ກໍໜ້າຊິບໍ່ເປັນແຮງພີ່ນ້ອງເອີຍເນາະ ແຕ່ວ່າກິນຫຼາຍພີ່ນ້ອງ ກິນຫຼາຍແຮງອີ່ຫຼີເນາະ. ໄປໂທມາວ່າເປັນຫຍັງວ່າກັນເນາະ. ທຸກຄຳເລີຍຂໍຄວາມຊ່ວຍເຫຼືອເນາະ ຜູ້ທີ່ມີຄວາມຮູ້ ຫຼືວ່າຜູ້ທີ່ໄດ້ຮຽນ ຫຼືວ່າໄດ້ສຶກສາທາງຫວ່ານເຫຼົ່ານີ້ນະພີ່ນ້ອງ ຄວນແກ້ຈັ່ງໃດເນາະ. ບາງຄົນກໍວ່າເອົາຮາກຢານາງແດງມາໃຫ້ກິນເນາະ ມັນຈະໄດ້ຜົນບໍ່ໄດ້ຜົນກໍບໍ່ຮູ້ ແຕ່ກໍລອງເບິ່ງເນາະ. ເພາະວ່າຫຼາຍຄົນກໍເປັນໃບລາງຈືດ ອີ່ຫຍັງລາງຈືດມາກິນນຳເນາະ ແຕ່ເພິ່ນກໍຍັງຢູ່ໃນຈຸດທີ່ວ່າສ່ຽງຫຼາຍເນາະ. ຍັງດີທີ່ວ່າຢູ່ໃນໂຮງບານມີເຄື່ອງຊ່ອຍຫາຍໃຈ ແລ້ວກະຍັງມີອຸປະກອນທີ່ວ່າຊ່ວຍຫາຍໃຈ ແລະ ເຂົ້ານ້ຳເກືອຕະຫຼອດເນາະ. ເຊິ່ງພິດໂຕນີ້ນີ້ມັນຍັງຕົກຄ້າງຢູ່ທີ່ຫົວ ທີ່ສະໝອງ ພີ່ນ້ອງເນາະ. ເພາະວ່າອາການຂອງເພິ່ນນີ້ ມັນຮ້ອຍທັງຮ້ອຍ ມັນຢາກອອກໄປທາງທີ່ເໝືອນຄົນຖືກຫວ່ານ ຖືກຫວ່ານຖືກຢານະ ໃນຄວາມເຊື່ອແຕ່ກີ້ ພີ່ນ້ອງເນາະ. ກໍເລີຍຢາກເອົາເມືອຮັກສາຢູ່ບ້ານ ແຕ່ວ່າຢ້ານບໍ່ຮອດບ້ານ ເພາະຖອດເຄື່ອງຊ່ວຍຫາຍໃຈບໍ່ໄດ້ເລີຍ ພີ່ນ້ອງເອີຍເນາະ. ແລະ ຕູ້ຄຳກໍເພິ່ງຮູ້ເລີຍວ່າ ເຊື້ອລາຊະນິດນີ້ ຫວ່ານຈັກກະຈັ່ນເລໄລນີ້ ຈະເປັນພືດຊະນິດທີ່ຮ້າຍແຮງທີ່ສຸດເລີຍເນາະ. ເອົາ ມີແຕ່ວ່າຝາກ FC ເນາະ ຝາກທຸກຄົນທີ່ວ່າເພິ່ນໄດ້ມີຄວາມຮູ້ດ້ານນີ້ເນາະ ກໍຊ່ວຍແນະນຳບອກແດ່ວ່າຄວນແກ້ຢ່າງໃດເນາະ ເຖິງຊິກັບມາເປັນປົກກະຕິໄດ້. ນີ້ກໍຜ່ານໄປອາທິດກວ່າແລ້ວພີ່ນ້ອງເນາະ. ຖ້າເກີດວ່ານອນຢູ່ແບບນັ້ນ ຊັກດີ້ນຊັກງໍຢູ່ແບບນັ້ນເນຍ ຄ ວາມສ່ຽງການເປັນອຳມະພຶກອຳມະພາດໄດ້ສູງພີ່ນ້ອງເນາະ. ແຄ່ນອນສ່ຳນັ້ນເພິ່ນກໍຍັງຢາກລຸກ ຍັງຢາກໄປແລ້ວ. ພຽງແຕ່ວ່າເໝືອນແບບວ່າ ເໝືອນຄົນເມົາອະພີ່ນ້ອງ ເໝືອນຄົນເມົາ ແລ້ວກໍລອຍເນາະ ນ້ຳຕານີ້ກໍໄຫຼ. ເປັນຍາດຕິພີ່ນ້ອງໄປຢ້ຽມໝູ່ຄູ່ໄປຫານີ້ກະຮູ້ສຶກໄດ້ ແຕ່ວ່າເວົ້າບໍ່ໄດ້. ໄດ້ຍິນຫູນີ້ ເວລາເຮົາບອກມີແຕ່ໄຫ້ພີ່ນ້ອງເນາະ. ຫຼາຍຄົນເຄີຍເຫັນເນາະ ວ່ານຈັກກະຈັ່ນ ແຕ່ວ່າຍັງບໍ່ເຄີຍເຫັນທີ່ວ່ານຳມາກິນ ແລະ ເກີດໄພອັນຕະລາຍແບບນີ້ພີ່ນ້ອງເອີຍເນາະ. ແຕ່ກໍມີເກີດຂຶ້ນຢູ່ພີ່ນ້ອງເນາະ ຊຶ່ງເພິ່ນກໍບໍ່ຄິດບໍ່ຝັນຫັ້ນແຫຼະເນາະ ວ່າມັນຈະເປັນຈັກກະຈັ່ນທີ່ກາຍເປັນຊາກເຊື້ອລາຊະນິດໜຶ່ງເນາະ. ແລະ ຢູ່ໃນຫັ້ນກໍບໍ່ແມ່ນວ່າມີແຕ່ເຊື້ອລາທີ່ທຳລາຍລະບົບປະສາດ ມີຫຼາຍຢ່າງເນາະ 500 ກວ່າຊະນິດທີ່ຢູ່ໃນຫັ້ນພີ່ນ້ອງເອີຍເນາະ. ພຽງແຕ່ວ່າເຮົາຕອນນີ້ເຮົາຢາກຮູ້ວ່າຄວນແກ້ຈັ່ງໃດເນາະ ເອົາຫວ່ານມາແກ້ຫວ່ານ ເອົານ້ຳມາແກ້ນ້ຳບໍ ຫຼືວ່າແນວໃດພີ່ນ້ອງເນາະ. FC ທຸກຄົນເນາະ ບໍ່ວ່າຢູ່ຕ່າງປະເທດ ຢູ່ໃສກໍແລ້ວແຕ່ ທີ່ໄດ້ເຫັນຄລິບນີ້ເນາະ ຫຼືວ່າຢາກຊ່ວຍເຫຼືອກະຊ່ວຍບອກວິທີແກ້ໃຫ້ແດ່ພີ່ນ້ອງເອີຍເນາະ. ຄວນທຳຈັ່ງໃດ ເຫັນແລ້ວກະໜ້າສົງສານເນາະ ເວທະນາແຮງພີ່ນ້ອງເນາະ ເພື່ອນມະນຸດຮ່ວມໂລກດ້ວຍກັນເນາະ. ເມື່ອກ່ອນກະທຸກຄົນເຄີຍກິນຢູ່ນຳກັນ ຮັກແພງແບ່ງປັນກັນນີ້ແຫຼະເນາະ ແຕ່ມາເຫັນແບບນີ້ແລ້ວກະ ໂອ້ ພີ່ນ້ອງ ທຸກຄຳກະຢາກຫາທາງຊ່ວຍເຫຼືອເນາະ ຢາກຫາທາງແກ້ໄຂຊ່ອຍເພິ່ນພີ່ນ້ອງເອີຍ. ເພາະວ່າການທີ່ຢູ່ແບບນັ້ນດົນໆນີ້ກະສ່ຽງເປັນອຳມະພຶກອຳມະພາດນີ້ກະສູງ ຄ່າໃຊ້ຈ່າຍນີ້ກະຫຼາຍພີ່ນ້ອງເອີຍເນາະ ແລະ ທຳງານຫາເຊົ້າກິນຄ່ຳ ກຳລອງແລ້ວແຕ່ວ່າປິດ ຕ້ອງປິດປະຕູນະ ແຕ່ເກົ່າກໍຍັງເປີດ ໂອ້ຍ ເປັນຫຍັງດອກເນາະ ພີ່ນ້ອງເນາະ. ປະຕູພີ່ນ້ອງ ວ່າເປັນປະຕູປິດເນາະ ວ່າໃສ່ກໍໄດ້ພີ່ນ້ອງເນາະ. ຄືເຫັນແລ້ວກະຢາກຊ່ວຍເຫຼືອຫັ້ນແຫຼະພີ່ນ້ອງ ແຕ່ເຮົາກໍບໍ່ຮູ້ຊິຊ່ອຍຈັ່ງໃດ ມີແຕ່ວ່າຕູ້ຄຳກະເຮັດຢູທູບເນາະ ຖ່າຍຄລິບ ກໍມີ FC ເປັນຜູ້ຫຼັກຜູ້ໃຫຍ່ກໍຫຼາຍເນາະ ເປັນຜູ້ມີຄວາມຮູ້ ຫຼືວ່າບໍ່ມີກໍຫຼາຍພີ່ນ້ອງ ເພື່ອເຫັນຄລິບນີ້ແລ້ວເນາະ ເພື່ອໃຜເຄີຍມີປະສົບການ ຫຼືວ່າເຄີຍໂດນ ເຄີຍຖືກ ເຄີຍກິນຫວ່ານຈັກກະຈັ່ນແລ້ວ ໄປແກ້ຈັ່ງໃດກະຢາກຮູ້ຫັ້ນແຫຼະພີ່ນ້ອງເນາະ ເພື່ອມີຄົນເຄີຍເກີດເຫດການແບບນີ້ຂຶ້ນນະພີ່ນ້ອງເນາະ. ຕອນແລກຕູ້ຄຳວ່າຈະໄປຖ່າຍໃຫ້ FC ໄດ້ເບິ່ງຢູ່ ແຕ່ວ່າມັນກະເປັນພື້ນທີ່ຫ້າມຖ່າຍເນາະ. ເຂົ້າໄປນີ້ກໍຫຼາຍພີ່ນ້ອງເອີຍ ຄົນປ່ວຍນອນ ໂອ້ຍ ພີ່ນ້ອງເອີຍເນາະ ເຫັນແລ້ວກະ ຜູ້ໃດທີ່ອອກກຳລັງກາຍຮັກສາສຸຂະພາບນີ້ກໍຖືວ່າດີພີ່ນ້ອງເອີຍເນາະ ເພາະວ່າເວລາເຈັບເປັນແລ້ວ ໂອ້ຍ ພີ່ນ້ອງເອີຍເນາະ ມີແຕ່ຢາກຫາຍແຫຼະ ເງິນຄຳນີ້ບໍ່ໄດ້ຄິດຢາກໄດ້ເລີຍເນາະ. ສຳລັບທີ່ວ່າເຮົາເຫັນນັ້ນ ທຳໃຫ້ເຮົາຄິດຫັ້ນນະພີ່ນ້ອງ ສ່ວນມາກ ສ່ວນຫຼາຍທຸກຄຳຈະຄິດສົງສານອີ່ບາເພິ່ນພີ່ນ້ອງເອີຍເນາະ ຄົນເຄີຍຢູ່ນຳກັນ ເຄີຍຢູ່ນຳກັນ ມາເປັນແບບນີ້ມັນກະ ນັ້ນແຫຼະ ຄອບຄົວເພິ່ນນັ້ນແຫຼະພີ່ນ້ອງ ລູກເມຍກໍຢູ່ບ້ານຢູ່ເມືອງ ມາຫາທຳງານວັນລະ 300-400 ເຂົ້າໂຮງບານ ແຕ່ວ່າຍັງອຸ່ນໃຈທີ່ວ່າຍັງມີບໍລິສັດທີ່ເພິ່ນເປັນ ຣປພ ນະ ໄດ້ຊ່ວຍເຫຼືອ. ເອົ້າ ຊິເປັນຈັ່ງໃດກໍມີແຕ່ໃຫ້ກຳລັງໃຈກັນ ແລ້ວກໍສູ້ເນາະ. ອາການຈັ່ງໃດດຽວຕູ້ຄຳຈະມາອັບເດດໃຫ້ FC ເພື່ອນພີ່ນ້ອງໄດ້ຟັງໄດ້ເບິ່ງນຳກັນອີກເທື່ອໜຶ່ງເນາະ ວ່າອາການຮອດໃສມາເຖິງຂັ້ນໃດແລ້ວເນາະ ເພື່ອວ່າ FC ທີ່ເບິ່ງຢູ່ເພິ່ນມີທາງແກ້ ມີທາງຮູ້ ເພິ່ນກໍຊິໄດ້ຫາທາງຊ່ວຍເຫຼືອຖືກເນາະ ພີ່ນ້ອງເນາະ ວ່າແກ້ຈັ່ງໃດເນາະ. ຖ້າບໍ່ມີກໍມີແຕ່ວ່າ ເປັນເວນກຳ ຫຼື ບຸນວາສະໜາທີ່ລາວໄດ້ເຮັດມາເນາະ, ກໍປ່ອຍໄປຕາມຊະຕາກຳເນາະ ທີ່ມັນໄດ້ເກີດຂຶ້ນ ພີ່ນ້ອງເອີຍເນາະ. ແຕ່ວ່າອຸ່ນໃຈທີ່ວ່າຍັງຢູ່ໃນປະເທດໄທ ແລະ ຢູ່ໃນໂຮງບານໄທ ເຊິ່ງຄວາມຈະເລີນ ຫຼືວ່າເຄື່ອງມືກໍຫຼາກຫຼາຍ ພີ່ນ້ອງເນາະ, ພຽງແຕ່ວ່າຢາທີ່ແກ້ພິດໂຕນີ້ນີ້ຍັງບໍ່ມີ ເພິ່ນວ່າເນາະ, ມີແຕ່ຢາຂ້າເຊື້ອ ຫຼືວ່າລ້າງທ້ອງ ຫຼືນ້ຳເກືອ ຫຼືຊ່ອຍຫາຍໃຈເນາະ, ເພາະວ່າເພິ່ນກະຍັງບໍ່ເຄີຍເຫັນທີ່ວ່າກິນຫວານແບບນີ້ນະ ພີ່ນ້ອງເອີຍເນາະ. ມີແຕ່ວ່າ ຖ້າວ່າເມືອບ້ານນີ້ ຈະຮັກສາທາງຄວາມເຊື່ອເນາະ ປາດແກ້ຫວາດ ພີ່ນ້ອງເອີຍເນາະ. ເອົາ ມີແຕ່ວ່າຄລິບນີ້ກໍຝາກໄວ້ສ່ຳນີ້ເນາະ, ຂໍຂອບຄຸນຂອບຄຸນຫຼາຍໆ FC ທີ່ເຂົ້າມາເບິ່ງມາຊົມ ກົດໄລ ກົດແຊ ກົດຕິດຕາມ ແລະ ກົດ Subscribe ໃຫ້ເນາະ. ຖ້າວ່າຮູ້ກໍຊ່ອຍແນະນຳ ແລະ ຊ່ອຍເຫຼືອກັນເດີ ພີ່ນ້ອງເອີຍເນາະ. ຂໍຂອບຄຸນຂອບຄຸນຫຼາຍໆ ສຳລັບຄລິບນີ້ກໍຄືຊິໄດ້ຂໍຕົວອຳລາພາຈາກພໍ່ແມ່ພີ່ນ້ອງໄປເນາະ. ສ່ວນຄວາມຄືບໜ້າ ຫຼືວ່າຈະຫາຍຫຼືບໍ່ຫາຍນີ້ ດຽວທຸກທ່ານກໍຈະອັບເດດໃຫ້ເບິ່ງເລື້ອຍໆ ພີ່ນ້ອງເອີຍເນາະ. ສຳລັບຄລິບນີ້ ຫຼືວ່າເລື່ອງຫວາດຈັກກະຈັ່ນເນາະ ເພາະຫຍັງ ຈະໄດ້ເປັນບົດຮຽນ ຫຼືວ່າໃຫ້ທຸກຄົນໄດ້ຮູ້ກັນນະວ່າ ຫວາດຈັກກະຈັ່ນຂອງຂັງນີ້ເປັນແນວໃດເນາະ ແລະ ເຮົາກະຖືວ່າໄດ້ຮູ້ນະວ່າສິ່ງນີ້ມັນບໍ່ດີ ຫຼືວ່າມັນເປັນແນວໃດເນາະ. ກະຝາກຊ່ອຍກັນ ຊ່ອຍເຫຼືອກັນແດ່ ຖ້າມີທາງແກ້ກໍບອກກັນເດີ ພີ່ນ້ອງເນາະ. ເອົາ ກະຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບ.